ମୁଇଁ ତମର୍ ଲାଗି ଚମଚମ୍ ଘିନି ଯାଇଥିଲି, ହେଲେ ନାଇଁ ପାଇଲି। ସବୁ ସମୟା, ସବୁ ଏରିଆ ଖୁଜଲି, ନାଇଁ ମିଲଲା। ଜାନିଛ ଅଞ୍ଜଳି, ମତେ ଚମଚମ୍ କାହିଁ ନାଇଁ ମିଲଲା? ମୋର୍ ପକେଟରେ 50 ପଇସା ନାଇଁ ଥାଇ। ଆଜ୍ ମୋର୍ ପାଖେ 500 କରୋଡ଼ ରୁପିଆ ଅଛେ। 500 କରୋଡ଼। ଜାନିଛ, 50ରୁ 500 କରୋଡ଼ ଟଙ୍କା ମୁଇଁ କେନ୍ତା କରି କମାଲି? ତମେ ଭାବି ବି ନାଇଁ ପାର। ମୁଇଁ କାମ୍ କରୁଥିଲି। କାମ୍ କରି କରି ଅଠା ହେଇଯାଉଥିଲି। ଘର ମାରୁଥିଲି, ଫେର୍ ଅଠା ହଉଥିଲି, ଫେର୍ ଘର ମାରୁଥିଲି। ରକତ ବାହାରୁଥିଲା, ଫେର୍ ଘର ମାରୁଥିଲି। ଏନ୍ତା ଲୁହୁରା ସାଲେ ଘର ମାରି ମାରି ପଇସା କମାଲି, ଆର୍ ସେ ପଇସାକେ ଦେଖିକି ତମର କଥା ଭାବଲି କି, ଏକ କଦମ और ଦେବ, ଏକ କଦମ और। ଏନ୍ତା ଚମଚମର କଥା ଭାବି କରି ମୁଇଁ 50ରୁ 500 କରୋଡ଼ ରାସ୍ତା ମୁଇଁ ବାହାର କରିଦେଲି ଯେନ୍ତା କରି ହେଲେ। एक बात कहूँ अंजलि, ଇ ଘର ଫାଲତୁ ହେ, ଇଟାନୁ ଭଲ୍ ହେ ଲୁହରା ସାଲେ। ତୁମେ ଖାଲି ହଁ କହ, କାଣା ଆଉ ଖାଇବ? ଏ ବୁଆ, ଇଟା ତ ଧଡ଼କନର ସୁନୀଲ ସେଠୀ ହେ। ମୁଇଁ ଚମଚମ ଖାଇବାର ଛାଡ଼ିଦେଲି ନ ଦୀପ। ମୁଇଁ ଇହାଦେ ଆମ୍ ଆଚାର ଖାଉଛେଁ। ଆଏ, ଅଞ୍ଜଳି, ତୁମେ ଭୁଲି ଯାଉଛ, ତୁମେ ମତେ ଚମଚମ କହିଥିଲ। ତମର ଡିମାଣ୍ଡ ଚମଚମ ଥିଲା। ଇଟା କେନ୍ତା କଥା? ଆମ୍ ଆଚାର ବଜାରରେ ଶସ୍ତା ମିଲୁଛେ। ତମେ ମତେ ଚମଚମ ଡିମାଣ୍ଡ କରିଥିଲ, ଅଞ୍ଜଳି। तो तुम मेरी हुई ना, अंजलि? ଦୀପ, ମୁଇଁ ନାଇଁ ଜାନି ମତେ କେଁ ହେଲେ ଯେ ଚମଚମ ଖାଇବାର ମନ ଲାଗୁଥିଲା। ବାକି ମୁଇଁ ଇହାଦେ ଆମ୍ ଆଚାର ଖାଉଛେଁ ଦୀପ। ଆମ୍ ଆଚାର ଶସ୍ତାରେ ମିଲସି, ସୁରୁତ ବି ଲାଗ୍ସି, ଟିର୍ ବି କରୁଥିସି। ଟୋଟାଲ ଖରା ମାସଟେ ଯାକିର୍ ମୁଇଁ ଖାଲି ଆମ୍ ଆଚାର ଖାଏମି। ଆମ୍ ଆଚାର ଅଛେ। ଦୀପ, ଚମଚମ କାହିଁ ନାଇଁନ। ତୁମେ ହିନ୍ଦୀ ବଢ଼ିଆ କହୁଛ ଦୀପ। ଭୁଲିଛ ଦୀପ? ତୁମେ ପ୍ରେମ ବାଉରା ହେଇଯାଇଛ। ପାରୁଛ ବେଲେ ଦୁଇ ତିନିଟା ଡାୟଲଗ କହ, ଭଲ୍ ଲାଗୁଛେ। ए माँ, ए अंजलि, तुम मुझे भूल जाओ, ये हो नहीं सकता। और मैं तुम्हें भूल जाऊं, ये मैं होने नहीं दूंगा।